ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍କେ। ତ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲରେ ଥିବେ ଆର୍ ମୁଇଁ ବି ବହୁତ ଭଲରେ ଅଛେଁ। ଇଟା ଆମେମାନେ ଇଟା ଆଜି ଯାଉଛୁଁ ସମସ୍ତେ ମିଶିକରି ଟିକେ ମନ୍ଦିର୍ ଆଉ ବଜାରରେ ବି କାମ୍ ଅଛେ। ତ ଫାର୍ଷ୍ଟ ଆମେ ମନ୍ଦିର୍, ମା ମାଣିକେଶ୍ୱରୀ ମନ୍ଦିର୍ ଦର୍ଶନ କରି କରି ତାର୍ ପରେ ଯିମୁ ମାର୍କେଟ୍ ଟିକେ। ତ ଇଟା ଟିକେ ନଡ଼ିଆ କିଣାକୁଣି କର୍ମୁ। ତାରପରେ ମନ୍ଦିର୍ ଯାଇ ସାରଲା ପରେ ଆମେ ଯିମୁ ମାର୍କେଟ୍, ଆଉ ଯେନେ ଦୁର୍ଗା ପୂଜା ହଉଛେ ସିଆଡ଼େ ବି ଦେଖି ଯିମୁ। ତ ଫାର୍ଷ୍ଟ ମନ୍ଦିର୍ ଭିତରେ ନଡ଼ିଆ ଭଙ୍ଗା ହଉଥିଲା, ଏବେ ବାହାରେ କରିଦେଇଛନ୍। ତ ବାହାରେ ସବୁ ପୂଜା ସରେଇ କରି ମନ୍ଦିର୍ ଭିତରେ ଯିମୁ। ମନ୍ଦିର୍ ଭିତର ଭ୍ୟୁ ତ କିଛି ଦେଖେଇ ନି ପାରେ, କାଏଁଯେ କି ସବୁ ମନା ଅଛେ, ତ ହେଥିଲାଗି ମୁଇଁ ବାହାରୁ ଆକା ଦେଖେଇ ଦଉଛେଁ। ଇଟା ହେଲା ରାଜବାଟୀ, ଯେନ୍ଟା କି ଭବାନୀପାଟଣା ନେ ଯିଏମାନେ ଅଛନ୍ ତ ସବୁ ଦେଖିଛନ୍, ବାକି ଲୋକମାନେ ନାଇଁ ଦେଖିଥିବେ ବୋଧେ। ତ ସେନଟା ଟିକେ ବି ନେଇଗଲି। ଜୟ ମା ମାଣିକେଶ୍ୱରୀ। ଜୟ, ଜୟ, ଜୟ। ଆଘ ମନ୍ଦିର୍ ଭିତରେ ନଡ଼ିଆ ଦିଆଯାଉଥିଲା, ଏବେ କୋଭିଡ୍ ପରେ ସେଟା ସବୁ ମନା କରାହେଇଛେ। ତ ଏଇଟା ବାହାରେ ଏକା ନଡ଼ିଆ ମାନେ ଚୁପୁଛନ୍ ସମସ୍ତେ। ତ ଏଇନେ ଆମେ ବି ଆସ୍ଲୁ, ନଡ଼ିଆ ଚୁପି ଦେଲୁ। ମୁଇଁ ଭୁଲ୍ରେ ମନ୍ଦିର୍ ଭିତରେ ଧରି ନେଇଥିଲି ନଡ଼ିଆକେ। ତାରପରେ ସେନେ କହିଲେ କି ନାଇଁ, ବାହାରେ ଏକା ଦିଆଯାଉଛେ, ଦେଖ ସେ ଜାଗାରେ ଦିଆଯାଏସି। ତ ଆଉ ଥରେ ଆସ୍ଲୁ ଆରୁ ଇ ଜାଗାରେ ଆମେ ନଡ଼ିଆକେ ଦଉଛୁ। କୋଭିଡ୍ ଲାଗି ସବୁ ଚେଞ୍ଜ ହେଇଯାଇଛେ, ନିୟମ ମାନେ ଅଲଗା ଅଲଗା କରିଦେଇଛନ୍। ମନ୍ଦିରରୁ ବାହାରୁଥିଲୁ ଆଉ ସେନେ ମୋର୍ ଚପଲ ଛିଡ଼ିଗଲା। ତ ଆମେ ଫାର୍ଷ୍ଟ ଯିମୁ ଚପଲ ଦୁକାନ। ମାନେ ଫାର୍ଷ୍ଟ ଯେନ୍ ଚପଲ ଦୁକାନ ପଡ଼ବା, ଆମେ ସେ ଚପଲ ଦୁକାନ ଯିମୁ। ଆମେ ଖାଲି ଫାର୍ଷ୍ଟ ଚପଲ ଦୁକାନ ଖୋଜୁଛୁ, ତ ଆମକେ ମିଲିଗଲା ଚପଲ ଦୁକାନ। ହଠାତ୍ ନେ ଏନ୍ତି ହେଲେ ହଇରାଣ ହେବାକେ ପଡ଼୍ସି। ଭଲେ ବି ଚପଲ ଦୁକାନ ପାଖେ ଥିଲା, ହେଥିଲାଗି ଆମେ ଇ ଚପଲ ଦୁକାନକେ ପଶିଗଲୁ। ତ ମୁଇଁ ଫଟାଫଟ ଚପଲ ବାଛ୍ସି, ତାରପରେ ବାକି ଜାଗାନେ ଯିମୁ। ବାଟେ ନେ ଚପଲ ଛିଡ଼ିଗଲା, ହେଥିଲାଗି। गजब बेइज्जती है। Thank you ଆଜ୍ଞା, ଟିକେ ଆପଣଙ୍କର ଆଡ୍ରେସ୍ ଦେବେ ଆଜ୍ଞା। Thank you ଭାଇ, thank you. ଯାହା ହଉ, ଭଲ ଥିଲା। ଜଗଦମ୍ବା। ଚପଲ କିଣି ସାରିଲା ପରେ ଆସ୍ଲୁ ଆମେ କପଡ଼ା ଦୁକାନ, କପଡ଼ା କିଣି। ତ କପଡ଼ା କିଣି ସାରିଲେ ଦେଖମା କେନିକି ଯିମୁ ଯେ। ତାରପରେ ଆମକେ ଟିକେ ଥଣ୍ଡା ପିବାର୍ ଲାଗି ଇଚ୍ଛା ଲାଗଲା, ଥଣ୍ଡା ଥଣ୍ଡା। ତ ଆମେ ଇନିକେ ଆସିଛୁ ପିଇବାର୍ ଲାଗି। ତ ଫାର୍ଷ୍ଟ ଟିକେ ଥଣ୍ଡା ପିଇଦମା, ତାରପରେ ରାସ୍ତା ଚାଲମା। ରାସ୍ତା ଚାଲବାଟା ବି ତ କେତେ କଷ୍ଟ ଜାଣିଥିବେ। ମାର୍କେଟ ଆସିଥିମୁ ଆଉ ଗୁପଚୁପ୍ ନାଇଁ ଖାଇଲେ ତ ଭଲ୍ ନାଇଁ ଲାଗେ ନା। ତ ଆମେ ଗୁପଚୁପ୍ ଦେଖିଲୁ ଗଲା ବେଲେ, ତ ଭାବଲୁ ଗୁପଚୁପ୍ ବି ଟିକେ ଖାଇଦଉଁ, ଇଚ୍ଛା ତ ଲାଗ୍ବା ଖାନା ଦେଖିଲେ। ଗୁପଚୁପ୍ ଖାଇ ସାରିଲା ପରେ ଇଟା ଆମେ ଯାଉଛୁଁ ବଜାରପଡ଼ା ଦୁର୍ଗା ପୂଜା ଦେଖି, ଯେନ୍ଟା କି ଆମର ଡ୍ୟାନ୍ସ ବି ଷ୍ଟାର୍ଟ ହେଇଗଲାନ, ଡ୍ୟାନ୍ସ କମ୍ପିଟିସନ୍ ହଉଛେ, ଷ୍ଟାର୍ଟ ହେଇଗଲାନ। ଫାର୍ଷ୍ଟ ଆମେ ମା ଦୁର୍ଗାକେ ଦର୍ଶନ କରମୁ, ତାରପରେ ଯିମା ଡ୍ୟାନ୍ସ ଦେଖି। ଡ୍ୟାନ୍ସ ବେଲେ ଷ୍ଟେଜ୍ ଉପରେ ଅଛେ, ଗୋଟେ ଦୁକାନ ଉପରେ କରିଛନ୍ ଷ୍ଟେଜ୍, ତଲେ ସମସ୍ତେ ଦେଖୁଛନ୍, ତ ସେଟା ବି ଦେଖେଇବି। ଫାର୍ଷ୍ଟ ଦେଖ ମା ଦୁର୍ଗାକେ, ମା ଦୁର୍ଗାର ଦର୍ଶନ କରନ୍। ଜୟ ମା ଦୁର୍ଗା। ତ ଚାଲ ଏବେ ଯିମା ଡ୍ୟାନ୍ସ ଦେଖି। नजरें मिलते ही नजरों से नजरों को चुराए, कैसी ये है तेरी झलक अशरफी, श्रीवल्ली, नैना मधक बर्फी। तेरी झलक अशरफी, श्रीवल्ली, बातें कर दो हरफी। पुष्पा, पुष्पराज, मैं झुकेगा नहीं साला। କେତେ ସୁନ୍ଦର ଅଡିଏନ୍ସ, କେତେ ସୁନ୍ଦର ଭାବରେ ସେମାନେ କଳାକାରମାନଙ୍କୁ ଉତ୍ସାହିତ କରୁଛନ୍। କୁନି କୁନି କଳାକାରମାନଙ୍କ ତାଙ୍କର ଡ୍ୟାନ୍ସକେ ଦେଖୁଛନ୍, ସେମାନେ ବି ବହୁତ ଆରାମରେ, ବହୁତ ସୁନ୍ଦର ଭାବରେ।